ຮົາກໍເຈັບຢູ່ບໍ່ ເຈັບຄືກັນ ຄັນປ່ວຍ ເຈັບປ່ວຍ. ດັ່ງນັ້ນ ພຸດທະເຈົ້າກໍຈຶ່ງມີຄຳວ່າ ອະໂລຄະຍາ ປະລະມາ ລາພາ ຄວາມໄມ່ມີໂລກເປັນລາບອັນປະເສີດ. ຜູ້ໃດບໍ່ມີໂລກມີໄພ ເປັນລາບອັນປະເສີດເດ້. ປີໜຶ່ງບໍ່ເຄີຍເຂົ້າໂຮງໝໍຈັກເທື່ອ ຖືວ່າເປັນຄົນທີ່ມີລາບນະ ລາບອັນປະເສີດ ຮ່າງກາຍແຂງແຮງ. ປີໜຶ່ງບໍ່ໄດ້ໄປຫາໝໍເລີຍ ມີຢູ່ບໍ່ແມ່ໃຫຍ່? ອາດຕະມາເຂົ້າສອງເທື່ອໃນປີໜຶ່ງ ໄປຍ່າງບໍ່ໄດ້ ຊິບອກໃຫ້ໄປອອກຟາກປ່າ ເຂົາເອີ້ນເປັນໂລກເຂົ່າເນາະ ຍ່າງບໍ່ໄດ້ເດ້ ເກັ່ງ ຈົນໄດ້ໃຫ້ພໍ່ໃຫຍ່ແອມຊຸກນັ່ງໃນລົດເຂັນໄປຫາໝໍ ເຄີຍບອກໃຫ້ແມ່ໃຫຍ່ຟັງ. ອັນນີ້ເປັນໂລກ ໂລກຂຶ້ນປັດຈຸບັນທັນດ່ວນນະ ນອນພິກຕະແຄງ